ܙܝܘܚܐ ܝܘܚ ܐܕܝܘܡ ܚܕܒܫܒܐ ܕܬܪܝ ܕܩܘܕܫ ܥܕܬܐ. ܘܓܗܐ ܐܚܪܬܐ ܚܕܒܫܒܐ ܕܥܒܝܪܗ ܐܡܝܪ ܗܘܐ ܠܢ ܩܐ ܕܝܘܟܘܢ ܩܘܕܫ ܥܕܬܐ ܡܥܢܝܘܗ ܝܠܗ ܥܕܬܐ ܦܝܫܬܐ ܩܘܕܫܬܐ، ܪܘܚܐ ܕܐܠܗܐ ܥܡܪܐ ܝܠܗ، ܝܢ ܫܪܐ ܠܗ ܓܘ ܥܕܬܐ ܕܝܗ، ܡܫܘܪܐ ܠܗ ܡܠܘܦܐ ܩܐ ܕܝܗܝ ܒܪܘܚܐ ܩܕܝܫܐ. ܡܘܚܒ̈ܝ، ܕܐܟܝ ܕܐܡܝܪܝ ܚܕܒܫܒܐ ܕܦܝܕܠܗ ܕܥܒܝܪܗ، ܓܪܓ ܦܪܡܝܚ ܠܗ ܡܓܕ ܩܕܫܬܐ ܕܥܕܬܐ. ܠܐ ܝܠܗ ܡܢܝܠܬܐ ܐܡܪܚ ܐܕܝܘܡ ܝܠܗ ܚܕ ܚܕܒܫܒܐ، ܐܢܝ ܐܪܒܥܐ ܚܕܒܫܒ̈ܐ ܕܒܐܬܝܐ ܝܢܐ، ܝܢ ܐܢܝ ܚܕ ܐܪܒܥܐ ܚܕܒܫܒ̈ܐ ܕܝܘܚ ܓܘܝܗܝ، ܦܪܩ ܠܗ، ܐܠܗܐ ܫܘܕܪܗ ܪܘܚܐ ܩܕܝܫܐ، ܩܘܕܫܐ ܠܗ ܥܕܬܐ ܕܝܗ، ܦܪܩ ܠܗ. ܥܕܬܐ ܓܪܓ ܦܪܡܝܐ ܡܘܕܝ ܝܠܗ ܡܥܢܝܘܗ، ܓܪܓ ܦܠܚܐ ܐܠܗ. ܚܕܒܫܒܐ ܕܥܒܝܪܗ ܡܨܘܬ ܠܢ، ܐܡܝܪܢ ܠܐ ܡܨܚ ܐܚܢܢ ܕܩܪܚ ܠܗ ܓܢܢ ܥܕܬܐ ܩܕܝܫܬܐ، ܐܢ ܠܐ ܦܪܡܝܚ ܠܗ ܬܠܝܬܝܘܬܐ ܩܕܝܫܬܐ. ܒܒܐ، ܒܪܘܢܐ، ܘܪܘܚܐ ܕܩܘܕܫܐ. ܐܢ ܠܐ ܦܪܡܝܚ ܠܗܘܢ ܐܢܝ، ܠܐ ܡܨܚ ܐܡܪܚ ܩܐ ܓܢܢ ܝܘܚ ܥܕܬܐ ܩܕܝܫܬܐ. ܣܒܒ ܦܪܡܝܬܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܝܠܗ ܐܗܐ. ܥܕܬܐ ܕܠܝܬ ܓܘܗ ܚܘܒܐ، ܥܕܬܐ ܕܠܐ ܡܘܕܝܐ ܒܡܪܢ ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܘܥܕܬܐ ܕܠܐ ܡܘܕܝܐ ܒܡܪܢ ܝܫܘܥ ܡܫܝܚܐ ܠܝܬ ܠܗ ܩܕܫܬܐ، ܣܒܒ ܒܫܡܐ ܕܡܪܢ ܦܝܫܐ ܝܠܗ ܩܘܕܫܐ، ܡܫܘܕܪܐ ܪܘܚܐ ܕܩܘܕܫܐ. ܐܘܐ ܚܕܒܫܒܐ ܐܚܪܢܐ ܡܨܘܬ ܠܢ ܒܘܬ ܕܝܗ. ܐܗܐ ܝܗܘܐ ܡܠܦܬܐ ܩܐ ܕܝܢ ܚܕܒܫܒܐ ܕܥܒܝܪܗ، ܐܝܢܐ ܐܘܐ ܚܕܒܫܒܐ ܕܐܕܝܐ ܕܝܘܚ ܓܘܗ، ܚܕܒܫܒܐ ܕܬܪܝ ܕܩܘܕܫ ܥܕܬܐ، ܝܠܗ ܐܢܢܩܝܬܐ ܐܘܦ ܙܐ ܡܘܚܒ̈ܝ ܐܝܟ ܥܕܬܐ، ܕܐܟܝ ܬܚܡܢܚ ܘܝܕܥܚ ܒܘܫ ܙܘܕܐ ܒܘܬ ܕܐܗܐ ܩܕܫܬܐ ܕܥܕܬܐ. ܩܕܫܬܐ ܕܥܕܬܐ ܠܐ ܝܠܗ ܚܕ ܚܒܪܐ ܕܦܐܫ ܐܡܝܪܐ. ܩܕܫܬܐ ܕܥܕܬܐ ܝܠܗ ܝܘܠܦܢܐ، ܝܠܗ ܦܘܠܚܢܐ، ܝܠܗ ܗܝܡܢܘܬܐ، ܝܠܗ ܡܘܕܝܬܐ، ܝܠܗ ܩܪܒܢܬܐ، ܝܠܗ ܟܠܫܬܐ ܕܥܒܪܬܐ ܒܕܗܘ ܬܪܥܐ ܥܝܩܐ. ܐܗܐ ܝܠܗ ܩܘܕܫ ܥܕܬܐ. ܩܕ ܥܕܬܐ ܪܚܩܢܐ ܡܢ ܟܠ ܚܕ ܡܢܕܝ ܕܡܚܛܝ ܠܗ ܒܪܢܫܐ، ܡܢ ܟܠ ܚܕ ܡܢܕܝ ܕܡܪܚܩ ܠܗ ܡܢ ܩܕܝܫܘܬܐ. ܩܐ ܗܕܟ ܡܘܚܒ̈ܝ، ܐܕܝܘܡ ܗܝ ܥܕܢܐ ܓܗܐ ܩܕܡܝܬܐ ܦܪܡܚ ܠܗ ܬܠܝܬܝܘܬܐ ܩܕܝܫܬܐ، ܗܝ ܥܕܢܐ ܒܬ ܦܪܡܚ ܝܘܠܦܢܐ ܕܬܠܝܬܝܘܬܐ ܩܕܝܫܬܐ. ܓܘ ܕܐܢܝ ܥܕܢܬ̈ܐ ܕܩܘܕܫ ܥܕܬܐ، ܐܒܗ̈ܐ ܕܥܕܬܐ ܕܝܢ ܝܢܐ ܟܦܫܐ ܟܠ ܡܢܕܝ ܕܝܠܗ ܡܕܘܥܐ ܡܠܘܦܐ ܩܐ ܕܝܢ ܒܬܠܬܐ ܡܢܕܝܢ̈ܐ. ܗܘ ܡܢܕܝ ܩܕܡܝܐ ܝܠܗ ܒܘܬ ܢܡܘܣܐ، شريعة، ܗܘ ܕܬܪܝ ܝܠܗ ܒܘܬ ܫܒܬܐ، ܗܘ ܕܬܠܬܐ ܝܠܗ ܒܘܬ ܗܝܟܠܐ. ܐܚܢܢ ܐܝܟ ܥܕܬܐ ܓܪܓ ܦܪܡܝܚ ܠܗܘܢ ܐܢܝ ܬܠܬܐ، ܣܒܒ ܡܪܢ ܓܘ ܗܝܟܠܐ ܕܝܗ، ܓܘ ܥܕܬܐ ܕܝܗ، ܒܥܐ ܩܕ ܐܢܝ ܬܠܬܐ ܝܠܦܝ ܠܗܘܢ. ܝܗܘܕܝ̈ܐ، ܫܡܥ ܠܘܟܘܢ ܐܕܝܘܡ ܓܘ ܐܘܢܓܠܝܘܢ ܕܐܒܗ̈ܬܢ ܝܗܘܐ ܡܓܘܒܝܐ ܩܐ ܕܐܘܐ ܩܘܕܫ ܥܕܬܐ، ܝܗܘܐ ܗܘ ܐܘܢܓܠܝܘܢ ܕܩܪܐ ܠܢ ܝܗܘܐ ܕܡܬܝ، ܩܦܠܐܘܢ 12 ܡܢ ܓܪܓܐ ܕ1 ܗܠ 21. ܗܝ ܥܕܢܐ ܕܦܪ̈ܝܫܐ ܒܚܙܝܐ ܝܢܐ ܩܐ ܡܪܢ ܕܝܗܘܐ ܓܘ ܙܪܘܥܬܐ ܘܬܠܡܝ̈ܕܐ ܒܫܩܠܐ ܡܢ ܕܐܢܝ ܫܒܠܝܬ̈ܐ ܘܒܡܠܓܐ ܝܢ ܡܩܠܘܦܐ ܩܐ ܕܐܢܝ ܫܒܠܝܬ̈ܐ ܒܐܟܠܐ ܝܗܘܐ ܫܒܬܐ. ܐܬܐ ܠܗܘܢ ܐܡܝܪܗܘܢ ܩܐ ܡܪܢ، ܩܡܘ ܬܠܡܝ̈ܕܘܟ ܠܐ ܝܢܐ ܕܒܩܐ ܫܒܬܐ ܒܦܠܚܐ ܝܢܐ؟ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ، ܠܐ ܝܕܥ ܠܘܟܘܢ ܕܘܝܕ ܡܠܟܐ ܡܘܕܝ ܥܒܕ ܠܗ ܗܝ ܥܕܢܐ ܕܝܗܘܐ ܟܦܝܢܐ ܗܘ ܘܐܢܝ ܓܘܪ̈ܐ ܕܝܗܘܘ ܡܢܗ، ܗܝ ܥܕܢܐ ܕܥܒܝܪܗܘܢ ܠܗܝܟܠܐ ܕܐܠܗܐ ܘܐܟܠ ܠܗܘܢ ܡܢ ܕܗܘ ܦܬܘܪܐ، ܡܢ ܕܗܘ ܠܚܡܐ ܕܙܝܕ ܗܘܐ ܡܢ ܡܕܒܚܐ، ܗܘ ܟܗܢ̈ܐ ܐܟܠܝ ܗܘܘ ܠܗ، ܕܐܟܝ ܐܟܠ ܠܗ ܐܝܢܐ ܠܐ ܩܡ ܕܒܩ ܠܗ ܐܠܗܐ ܐܠܗ ܚܛܝܬܐ؟ ܘܐܝ ܝܗܘܕܝ̈ܐ ܪܒܐ ܨܦܝܝ ܝܕܥܝ ܗܘܘ ܠܗ ܗܘ ܡܢܕܝ. ܝܕܥܝ ܗܘܘ ܩܕ ܕܘܝܕ ܡܠܟܐ ܒܓܢܗ ܦܠܝܚܐ ܝܠܗ ܗܘ ܡܢܕܝ ܩܐ ܕܐܗܘ ܣܒܒ ܝܠܗ ܡܠܟܐ ܕܝܗܝ، ܝܠܗ ܠܒܐ ܕܡܪܝܐ ܩܪܝܐ ܠܗ، ܩܡ ܠܐ ܚܫܒܢܝ ܗܘܘ ܠܗ ܚܛܝܬܐ. ܐܝܢܐ ܚܙܐ ܠܗܘܢ ܬܠܡܝ̈ܕܐ ܟܐ ܚܫܒܝ ܗܘܘ ܠܗ ܐܢܫ̈ܐ ܥܕܝ، ܚܙܐ ܠܗܘܢ ܩܐ ܡܪܢ، ܩܡܘ ܬܠܡܝ̈ܕܐ ܕܝܘܟ ܒܐܟܠܐ ܝܢܐ ܝܢ ܒܦܠܚܐ ܝܢܐ؟ ܐܝ ܟܣܠܝܗܝ ܝܠܗ ܦܘܠܚܢܐ. ܫܘܚܠܦ ܠܗ ܡܠܦܬܐ ܕܢܡܘܣܐ، ܡܠܦܬܐ ܕܗܡܙܡܢ، ܝܘܠܦܢܐ ܕܐܠܗܐ ܫܘܚܠܦ ܠܗ ܕܐܟܝ ܕܐܕܝܘܡ ܩܪܐ ܠܢ، ܫܡܫܐ ܩܪܐ ܠܗ ܩܐ ܕܝܘܟܘܢ ܓܘ ܦܘܠܘܣ ܫܠܝܚܐ ܕܐܡܝܪܗ، ܒܬ ܐܬܝ ܒܙܒܢܐ ܐܚܪܝܐ، ܙܒܢܐ ܚܕܬܐ، ܙܒܢܐ ܕعهد الجديد. ܒܐܡܪܐ ܒܬ ܡܫܪܢ ܪܘܚܝ ܘܢܡܘܣܐ، شريعة، ܒܬ ܦܝܫܐ ܟܬܝܒܬܐ ܓܘ ܠܒܝܗܝ. ܓܘ ܠܒܝܗܝ ܒܬ ܦܝܫܐ ܟܬܝܒܬܐ ܢܡܘܣܐ. ܠܐ ܟܬܝܒܬܐ ܒܐܝܕܐ ܐܝܟ ܕܝܢܐ، ܐܝܢܐ ܓܘ ܠܒܝܗܝ، ܣܒܒ ܡܢ ܓܘܝܐ ܐܝܬܠܗ ܪܘܚܐ ܕܩܘܕܫܐ ܒܬ ܡܠܦ ܠܗܝ ܡܘ ܒܬ ܥܒܕܝ، ܡܘ ܒܬ ܦܠܚܝ. ܩܐ ܗܕܟ ܘܦܘܠܘܣ ܫܠܝܚܐ ܐܘܦ ܙܐ ܒܐܡܪܐ ܝܠܗ ܓܘ ܓܠܛܝ̈ܐ، ܐܓܪܬܐ ܩܐ ܓܠܛܝ̈ܐ ܕ3 ܒܐܡܪܐ ܝܠܗ، ܡܢܝ ܝܠܗ ܒܘܫ ܓܘܪܬܐ، ܗܝܡܢܘܬܐ ܝܢ ܢܡܘܣܐ؟ ܡܠܘܦܐ ܝܠܗ ܩܐ ܕܝܗܝ ܦܘܠܘܣ ܫܠܝܚܐ ܩܕ شريعة ܠܐ ܗܘܐ ܟܬܝܒܬܐ ܩܐ 430 ܫܢ̈ܐ، ܫܠܐ ܗܘܐ ܟܬܝܒܬܐ ܢܡܘܣܐ ܗܝ ܥܕܢܐ ܕܒܒܢ ܐܒܪܗܡ ܗܘܡܢܗ ܒܐܠܗܐ. ܐܡܝܪܗ ܚܙܝܐ ܝܬܘܢ ܗܝ ܥܕܢܐ ܕܒܒܢ ܐܒܪܗܡ ܗܘܡܢܗ ܒܐܠܗܐ ܠܝܬܢ ܗܘܐ شريعة. ܐܝܢܐ ܗܝ ܗܝܡܢܘܬܐ ܕܝܗ ܝܗܘܐ ܐܝܢ ܡܠܘܦܐ ܩܐ ܕܝܗ ܩܕ ܐܝܬ ܐܠܗܐ ܘܙܕܥ ܡܢܗ ܘܦܠܚ ܡܢܕܝ ܕܝܠܗ ܛܒܐ. 430 ܫܢ̈ܐ ܢܡܘܣܐ ܠܐ ܗܘܐ ܟܬܝܒܬܐ. ܐܝܢܐ ܐܒܪܗܡ ܦܝܫܠܗ ܩܪܝܐ ܒܒܐ ܕܗܝܡܢܘܬܐ. ܐܘܦ ܓܘ ܕܐܗܐ ܙܒܢܐ، ܙܒܢܐ ܕܚܕܬܐ، ܙܒܢܐ ܕܐܘܢܓܠܝܘܢ، ܙܒܢܐ ܕܡܫܚܕܬܐ، ܢܡܘܣܐ ܒܬ ܦܐܫ ܟܬܝܒܐ، شريعة ܒܬ ܟܐ ܦܐܫ ܟܬܝܒܐ ܓܘ ܠܒܘ̈ܬܐ ܕܡܗܘܡܢ̈ܐ. ܐܗܐ ܚܕ. ܗܘ ܕܬܪܝ، ܗܘ ܕܝܠܗ ܫܒܬܐ. ܟܪܒ ܠܗܘܢ ܝܗܘܕܝ̈ܐ ܕܦܠܚ ܠܗܘܢ ܬܠܡܝ̈ܕܐ ܒܝܘܡܐ ܕܫܒܬܐ. ܐܝܢܐ ܡܪܢ ܡܘ ܐܡܝܪܗ ܩܐ ܕܝܗܝ؟ ܐܡܝܪܗ ܡܪܐ ܕܫܒܬܐ ܝܠܗ ܒܪܘܢܐ ܕܐܢܫܐ ܘܒܘܫ ܓܘܪܐ ܡܢ ܫܒܬܐ ܝܠܗ ܠܐܟܐ. ܐܝܬܢ ܗܘܐ ܚܕ ܐܢܫܐ ܕܐܝܕܗ ܒܪܝܙܬܐ ܗܘܐ، ܩܡ ܡܝܬܝ ܠܗ ܩܡ ܡܪܢ ܩܕ ܓܪܒܝ ܗܘܘ ܠܗ ܩܕ ܐܘܐ ܒܣܡ ܠܗܘܢ ܒܝܘܡܐ ܕܫܒܬܐ ܩܕ ܡܚܝ ܗܘܘ ܕܪܩܘܒܠ ܕܝܗ. ܒܐܡܪܐ ܝܢܐ ܩܐ ܡܪܢ ܗܘܝܐ ܒܝܘܡܐ ܕܫܒܬܐ ܩܕ ܐܢܫܐ ܒܣܡ؟ ܡܪܢ ܒܐܡܪܐ ܝܠܗ ܩܐ ܕܝܗܝ، ܡܢܝ ܡܢܘܟܘܢ ܓܒܪܐ ܐܝܬܠܗ ܥܪܒܐ، ܒܝܘܡܐ ܕܫܒܬܐ ܢܦܠ ܓܘ ܒܝܪܐ ܠܐ ܕܒܩ ܠܗ ܘܓܪܫ ܠܗ؟ ܐܡܝܪܗ ܐܢ ܩܐ ܥܪܒܐ ܥܒܕܐ ܝܬܘܢ ܗܕܟܐ، ܐܝܢܐ ܕܐܟܝ ܩܐ ܒܪܢܫܐ؟ ܠܐ ܝܠܗ ܒܪܢܫܐ ܒܘܫ ܓܘܪܐ ܡܢ حيوان؟ ܐܡܝܪܗ ܩܐ ܕܗܘ ܕܝܗܘܐ ܫܦܝܠܐ ܦܫܛ ܠܗ، ܩܡ ܒܣܡ ܠܗ، ܩܡ ܬܪܨ ܠܗ ܐܝܕܗ ܐܝܟ ܕܗܝ ܐܚܪܬܐ. ܡܪܢ ܒܐܡܪܐ ܝܠܗ، ܠܐ ܒܥܝܢ ܕܒܚܬܐ، ܠܐ ܒܥܝܢ ذبائح، ܠܐ ܒܥܝܢ ܕܒܚܐ، ܐܝܢܐ ܒܥܝܢ ܪ̈ܚܡܐ. ܚܙܝܡܘܢ ܐܢܝ ܕܝܢܐ ܒܥܬܝܩܬܐ ܦܠܚܐ، ܗܡܫܐ ܪ̈ܚܡܐ ܠܝܬܢ ܩܡ ܥܝܢܝܗܝ. ܠܝܬܢ ܩܡ ܥܝܢܝܗܝ ܪ̈ܚܡܐ. ܐܚܟܝ ܘܓܒܘܬܐ ܝܠܗ ܒܥܒܕܢ ܗܘ ܡܢܕܝ ܕܝܠܗ ܐܡܝܪܐ، ܠܐ ܦܪܩܬܐ ܝܠܗ. ܐܝܢܐ ܚܝܘܬܝ ܕܐܟܝ ܓܘܓܐ، ܐܝܟܐ ܡܛܝܐ، ܕܘܙܢ ܝܢ ܓܠܛܢ، ܠܐ ܬܚܡܢܝ ܒܝܗ. ܐܚܟܝ ܡܘ ܬܚܡܢܝ؟ ܬܚܡܢܝ ܐܢܐ ܝܘܢ ܨܝܡܐ، ܐܢܐ ܝܘܢ ܐܙܠܐ ܠܥܘܡܪܐ، ܐܢܐ ܝܘܢ ܗܠܐ ܗܕܡܝܘܬܐ ܕܝܝ، ܐܢܐ ܝܘܢ ܦܪܥܐ. ܐܝܢܐ ܡܪܢ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܠܐ ܒܥܝܢ ܕܒܚܬܐ، ܒܥܝܢ ܪ̈ܚܡܐ. ܣܒܒ ܕܒܚܬܐ ܡܢ ܓܝܒܐ ܟܐ ܦܠܛܐ، ܐܝܢܐ ܪ̈ܚܡܐ ܡܢ ܠܒܐ ܟܐ ܦܠܛܝ. ܡܪܢ ܗܡܫܐ ܠܒܐ ܒܥܐ، ܠܐ ܒܥܐ ܓܝܒܐ ܕܐܢܫܐ. ܗܝܟ ܚܕ ܡܢܢ ܠܐ ܚܫܒ ܩܐ ܓܢܗ ܩܕ ܐܢܐ ܡܠܟܘܬܐ ܕܐܠܗܐ ܒܙܒܢܢ ܒܙܘܙ̈ܐ. ܠܐ ܡܛܐ ܠܡܠܟܘܬܐ ܕܫܡܝܐ ܐܢܫܐ. ܓܪܓ ܠܒܐ ܕܐܢܫܐ ܪ̈ܚܡܐ ܗܘܝ ܓܘܗ ܘܗܘܐ ܚܢܢܐ. ܩܐ ܗܕܟ ܡܪܢ ܒܐܡܪܐ ܝܠܗ ܓܘ ܫܒܬܐ ܟܠ ܚܕ ܫܘܠܐ ܫܦܝܪܐ ܦܐܫ ܥܒܝܕܐ، ܦܐܫ ܦܠܝܚܐ. ܘܐܝܐ ܝܠܗ ܗܝ ܢܡܘܣܐ، ܐܝܐ ܝܠܗ ܩܢܘܢ ܫܒܬܐ ܩܐ ܕܝܢ. ܩܐ ܡܫܝܚܝ̈ܐ ܐܚܪܢܐ ܠܝܬܢ ܫܒܬܐ ܘܚܕܒܫܒܐ ܓܘ ܦܠܚܬܐ ܕܛܒܬܐ، ܓܘ ܦܠܚܬܐ ܕܨܦܝܝ. ܗܝ ܥܕܢܐ ܕܚܕ ܐܢܫܐ ܣܢܝܩܐ ܝܠܗ ܐܠܝ، ܠܝܬ مقابل ܕܝܗ ܫܩܠܢ ܘܠܐ ܝܘܢ ܫܩܠܐ ܙܘܙ̈ܐ. ܒܫܒܬܐ ܫܪܝܬܐ ܝܠܗ. ܐܝܟ ܕܡܪܢ ܒܐܡܪܐ ܝܠܗ ܩܐ ܦܠܚܬܐ ܕܛܒܬܐ، ܩܐ ܦܠܚܬܐ ܕܡܢܕܝ ܨܦܝܝ، ܫܒܬܐ ܠܝܬܢ، ܫܪܝܬܐ ܝܠܗ. ܫܒܬܐ ܟܐ ܥܒܕܝ ܗܘܘ ܠܗ ܡܘܚܒ̈ܝ ܩܐ ܕܐܗܐ، ܩܕ ܐܙܠܝ ܗܘܘ ܬܦܩܝ ܗܘܘ ܒܐܠܗܐ، ܘܝܠܦܝ ܗܘܘ ܦܘܩܕܢ̈ܐ ܕܐܠܗܐ، ܘܐܘܦ ܙܐ ܩܕ ܡܘܕܝ؟ ܩܕ ܚܛܝ̈ܬܐ ܕܐܢܫܐ ܦܝܫܝ ܦܪܝܩܐ. ܗܝ ܥܕܢܐ ܕܐܙܠܝ ܗܘܘ ܠܗܝܟܠܐ، ܢܒܠܝ ܗܘܘ ܕܒܚ̈ܐ ܕܝܗܝ، ܗܘ ܕܒܚܐ ܕܕܒܚܝ ܗܘܘ ܠܗ، ܗܘ ܥܪܒܐ ܕܕܒܚܝ ܗܘܘ ܠܗ ܐܚܪܢܐ، ܚܛܝ̈ܬܐ ܦܝܫܐ ܝܢܐ ܦܪܝܩܐ ܡܢܝܗܝ، ܐܘܦ ܙܐ ܩܕ ܗܘܝ ܗܘܘ ܬܦܩܝ ܗܘܘ ܒܐܠܗܐ ܐܝܟ ܕܐܡܝܪܢ. ܐܝܢܐ ܐܢ ܐܗܐ ܦܘܠܚܢܐ ܕܝܝ ܠܐ ܫܒܩ ܠܝ ܩܕ ܐܢܐ ܐܬܢ ܟܣ ܐܠܗܐ، ܘܩܕ ܦܝܫܝ ܦܘܚܠܐ ܚܛܝ̈ܬܝ، ܘܩܕ ܝܠܦܢ ܒܐܠܗܐ، ܗܝ ܥܕܢܐ ܗܘ ܦܘܠܚܢܐ ܓܪܓ ܦܐܫ ܟܠܝܐ. ܗܘ ܡܢܕܝ ܕܡܟܠܐ ܠܝ ܡܢ ܚܕܒܫܒܐ، ܡܢ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ، ܓܪܓ ܦܐܫ ܟܠܝܐ، ܣܒܒ ܠܐ ܫܒܩܚ ܠܗ ܓܢܢ ܕܠܐ ܕܗܘ ܕܡܐ، ܕܠܐ ܕܗܘ ܦܓܪܐ، ܣܒܒ ܒܝܗ ܐܝܬܠܢ ܦܘܪܩܢܐ ܘܒܝܗ ܐܝܬܠܢ ܦܘܚܠܬܐ. ܐܝܢܐ ܦܠܚܬܐ ܕܛܒܬܐ، ܦܠܚܬܐ ܕܨܦܝܘܬܐ، ܟܠ ܥܕܢܐ ܩܡ ܦܬܚ ܠܗ ܡܪܢ ܩܐ ܕܝܢ، ܠܐ ܒܐܪ̈ܝܐ، ܘܠܐ ܒܥܐܕܘ̈ܬܐ، ܘܠܐ ܒܚܕܒܫܒܢ̈ܐ، ܘܠܐ ܒܫܒ̈ܬܐ، ܦܬܝܚܬܐ ܝܠܗ. ܒܪܘܢܐ ܕܐܠܗܐ، ܒܪܬܐ ܕܐܠܗܐ، ܒܟܠ ܥܕܢܐ، ܟܠ ܣܥܬ، ܟܠ ܦܦܐ ܦܠܚܝ ܦܘܠܚܢܐ ܛܒܐ ܕܒܒܝ ܕܫܡܝܐ. ܥܒܕܐ ܬܠܬܐ ܐܡܝܪܢ، ܐܢܐ ܥܕܢܬ̈ܐ ܪܒܐ ܡܗܡܙܡܚ ܒܘܬ ܗܝܟܠܐ. ܐܚܢܢ ܐܡܝܪܢ، ܘܟܬܒܐ ܩܕܝܫܐ ܐܘܢܓܠܝܘܢ ܡܕܟܘܪܐ ܟܕ ܐܠܗܐ ܒܬ ܡܫܪܐ ܪܘܚܗ ܓܘ ܕܥܕܬܐ ܡܗܘܡܢ̈ܐ، ܠܐ ܓܘ ܕܟܐܦ̈ܐ. ܩܪܐ ܠܢ ܓܘ ܥܬܝܩܬܐ، ܫܡܫܐ ܩܡ ܩܪܐ ܠܗ ܓܘ ܐܘܪܝܬܐ ܩܕ ܕܐܟܝ ܡܠܐ ܠܗ ܡܢ ܥܢܢܐ ܒܝܬܐ ܕܐܠܗܐ ܥܕܢܐ ܫܠܝܡܘܢ ܡܠܟܐ ܒܢܐ ܠܗ، ܐܝܢܐ ܫܘܚܠܦ ܠܗܘܢ. ܡܘܕܝ ܗܘܐ ܠܗ؟ ܗܘܐ ܠܗ ܐܚܪܢܐ ܠܝܬ ܩܡ ܕܐܡܪܐ ܝܠܗ ܓܘ ܩܕܘܫ ܩܘܕܫ̈ܐ، ܓܘ قدس الأقداس ܗܘܐ ܗܘܐ ܫܪܝܬܐ ܕܡܪܝܐ ܐܠܗܐ ܘܬܡܐ ܐܝܬ ܗܘܐ ܩܒܘܬܐ، تابوت العهد ܐܝܬܢ ܗܘܐ ܓܘܗ. ܬܡܐ ܐܝܬܢ ܗܘܐ، ܗܝܟ ܚܕ ܠܐ ܚܙܐ ܗܘܐ ܠܗ ܗܘ ܦܪܕܐ ܕܝܗܘܐ ܕܪܝܐ، ܫܒܘܩ ܡܢ ܪܫܐ ܕܟܗܢ̈ܐ ܐܘ ܣܐ ܥܒܪ ܗܘܐ ܬܡܐ، ܐܝܢܐ ܐܢܫ̈ܐ ܕܐܝܬܢ ܕܐܟܬܘܬܘܢ ܬܝܒ̈ܐ ܠܐܟܐ ܠܐ ܝܕܥܝ ܗܘܘ ܡܘܕܝ ܐܝܬ ܗܘܐ ܓܘܗ، ܠܐ ܡܨܝ ܗܘܘ ܥܒܪܝ ܗܘܘ ܬܡܐ. ܐܝܢܐ ܥܕܢܐ ܕܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܚܝܐ ܠܙܩܝܦܐ، ܘܗܘ ܥܠ ܙܩܝܦܐ، ܥܠ ܨܠܝܒܐ، ܐܡܪܐ ܓܕܩ ܠܗ ܗܘ ܣܕܪܐ، ܗܘ ܦܪܕܐ ܓܕܩ ܠܗ ܗܘܐ ܠܗ ܬܪܝ. ܐܚܪܢܐ ܠܝܬ ܡܢܕܝ ܛܫܝܐ ܩܡ ܥܕܬܐ ܕܐܠܗܐ، ܣܒܒ ܡܢ ܕܝܘܡ ܒܬܪ ܐܠܗܐ ܠܐ ܫܪܐ ܓܘ ܗܝܟܠܐ ܒܢܝܐ ܠܐܝܕܬ̈ܐ ܕܒܪܢܫܐ، ܐܠܐ ܐܠܗܐ ܫܪܐ ܓܘ ܗܝܟܠܐ ܕܠܒܘܬ̈ܐ ܕܐܢܫ̈ܐ. ܘܩܐ ܗܕܟ ܐܘܦ ܥܕܬܐ ܕܝܢ ܐܝܬ ܠܗ ܐܘܐ system، ܐܝܬ ܠܗ ܐܘܐ ܪܝܙܐ. ܚܙܝܬܘܢ ܠܗ ܓܘ ܥܕܬܘܬ̈ܐ ܕܝܢ ܕܐܚܢܢ ܕܐܝܬܠܢ، ܐܝܬܠܢ ܐܗܐ ܬܪܝ ܦܪ̈ܕܐ ܝܢܐ، ܠܐ ܝܠܗ ܚܕ ܦܪܕܐ. ܟܐ ܦܬܚ ܡܢ ܬܪܝ ܝܢܐ. ܩܡܘ؟ ܣܒܒ ܡܘܕܒܩܬܐ ܝܠܗ ܡܢ ܐܘܢܓܠܝܘܢ، ܗܝ ܥܕܢܐ ܕܡܪܢ ܦܝܫ ܠܗ ܠܙܩܝܦܐ ܡܚܝܐ، ܗܘ ܣܕܪܐ ܦܝܫ ܠܗ ܓܕܝܩܐ ܠܬܪܝ. ܐܚܪܢܐ ܠܝܬ ܦܝܫܐ ܡܢܕܝ ܠܥܕܬܐ ܙܒܢܐ ܩܕ ܝܕܥܝ، ܣܒܒ ܪܘܚܐ ܕܐܠܗܐ ܐܘܦ ܪ̈ܙܐ ܟܐ ܓܠܝ ܠܗ. ܩܐ ܗܕܟ ܐܚܢܢ ܐܝܬܠܢ ܬܪܝ ܦܪ̈ܕܐ ܓܘ ܥܘܡܪܐ، ܟܐ ܦܬܚܝ ܘܕܘܪܝ ܒܥܕܢܬ̈ܐ، ܐܝܢܐ ܠܝܬ ܚܕ ܡܢܕܝ ܛܫܝܐ، ܘܐܕܝܘܡ ܝܠܗ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ ܡܘܬܒܐ ܬܡܐ. ܒܚܙܝܐ ܝܘܚ ܐܘܦ ܙܐ ܩܕ ܡܪܢ ܬܡܘܙܐ ܩܐ ܗܝܟܠܐ. ܒܬ ܚܙܚ ܓܘ ܕܐܢܝ ܫܒܘܥ̈ܐ ܕܒܐܬܝܐ ܝܢܐ ܩܕ ܡܪܢ ܬܪܘܨܐ ܩܡܟܝ ܘܛܪܕܐ ܩܐ ܚܝܘܢ̈ܐ ܦܠܘܛܐ، ܣܒܒ ܐܡܪܐ ܝܠܗ ܩܐ ܕܝܢ ܗܝܟܠܐ ܕܝܘܟܘܢ ܓܪܓ ܗܘܐ ܬܡܝܙ، ܘܒܝܬܝ ܒܝܬ ܨܠܘܬܐ ܦܐܫ ܩܪܝܐ. ܐܘܦ ܙܐ ܒܝܗܒܐ ܝܠܗ ܩܐ ܕܝܢ ܚܕ ܪܡܙ. ܚܕ ܪܡܙܐ ܒܝܗܒܐ ܝܠܗ ܩܐ ܕܝܢ ܩܕ ܩܕܡ ܕܐܗܐ ܥܕܢܐ ܫܪܝܬܐ ܕܡܪܢ ܝܫܘܥ ܡܫܝܚܐ ܓܘ ܥܠܡܐ ܕܝܢ، ܚܝܘܢ̈ܐ ܟܐ ܦܝܫܝ ܗܘܘ ܥܒܝܕܐ ܕܒܚ̈ܐ، ܥܪ̈ܒܐ ܘܬܘܪ̈ܐ ܘܚܝܘܢ̈ܐ ܦܪ̈ܝܫܐ ܦܪ̈ܝܫܐ ܦܝܫܝ ܗܘܘ. ܐܝܢܐ ܡܢ ܐܕܝܐ ܥܕܢܐ ܕܡܪܢ ܒܝܗܒܐ ܝܠܗ ܪܡܙܐ ܩܐ ܕܝܢ، ܩܕ ܡܪܢ ܥܕܢܐ ܕܩܡ ܛܪܕ ܠܗܘܢ ܩܐ ܕܐܢܝ ܚܝܘܢ̈ܐ ܐܚܪܢܐ، ܐܘܐ ܝܗܘܐ ܪܡܙ، ܐܘܐ ܝܗܘܐ ܚܕ ܛܘܦܣܐ ܩܐ ܕܒܚܐ كامل، ܩܐ ܕܒܚܐ ܕܡܪܢ ܝܫܘܥ ܡܫܝܚܐ. ܐܚܪܢܐ ܡܢ ܕܗܝ ܥܕܢܐ ܦܪܩܐ ܝܢܐ ܚܝܘܢ̈ܐ ܘܦܝܫܐ ܝܠܗ ܕܒܚܐ ܫܪܝܪܐ ܕܝܢ ܝܠܗ ܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܐܕܝܘܡ ܝܘܡܐ ܥܕܬܐ ܟܐ ܐܡܪܐ ܩܐ ܕܝܢ ܐܚܪܢܐ ܠܝܬܢ ܕܒܚܐ. ܐܗܐ ܚܒܪܐ ܕܡܦܠܚܬܐ ܕܕܒܚܐ ܩܐ ܒܣܪܐ ܕܚܝܘܢ̈ܐ ܕܝܢܐ ܝܠܗ ܓܠܛܐ. ܐܗܐ ܝܗܘܐ ܡܢ ܩܕܡ ܡܪܢ ܐܬܐ ܗܘܐ ܘܛܪܕ ܗܘܐ ܩܐ ܟܠ ܕܙܒܢܝ ܗܘܘ ܘܙܒܢܝ ܗܘܘ ܓܘ ܒܝܬܐ ܕܐܠܗܐ. ܐܝܢܐ ܐܕܝܘܡ ܝܘܡܐ ܐܡܪܚ ܠܗ ܩܒܠܐ، ܠܐ ܡܦܠܚܚ ܚܒܪܐ ܕܕܒܚܐ، ܣܒܒ ܚܕ ܕܒܚܐ ܐܝܬܠܢ ܐܚܟܝ ܝܠܗ ܡܪܢ ܝܫܘܥ ܡܫܝܚܐ. ܠܐ ܝܢܐ ܕܒܚܐ ܕܚܝܘܢ̈ܐ ܩܪܚ ܠܗܘܢ ܕܒܚ̈ܐ، ܓܠܛܐ ܝܠܗ ܐܗܐ ܬܚܡܢܬܐ. ܐܝܢܐ ܩܒܠܐ، ܐܝܢܐ ܐܪܘܢܐ ܐܢܫܐ ܥܒܕ ܠܗܘܢ، ܐܝܢܐ ܕܒܚܐ ܩܐ ܫܒܩܬܐ ܕܚܛܝܬ̈ܐ ܝܠܗ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ ܐܚܟܝ. ܐܝܟ ܕܐܡܝܪܝ، ܠܐ ܙܘܙ̈ܐ ܘܠܐ ܕܘܠܬܝ ܒܬ ܝܗܒܐ ܠܝ ܦܚܠܬܐ ܝܢ ܫܒܩܬܐ ܕܚܛܝܬ̈ܐ. ܩܐ ܗܕܟ ܡܘܚܒ̈ܝ، ܐܝܟ ܥܕܬܐ ܐܝܬܠܢ ܣܒܪܐ ܩܕ ܗܘܚ ܥܕܬܐ ܕܓܘ ܫܡܝܐ ܩܘܕܫܬܐ، ܓܪܓ ܬܚܡܢܚ، شريعة ܒܬ ܦܝܫܐ ܟܬܝܒܬܐ ܓܘ ܠܒܘܬ̈ܐ ܒܚܝܠܐ ܕܪܘܚܐ ܕܩܘܕܫܐ. ܓܪܓ ܐܗܐ ܦܪܡܝܚ ܠܗ ܩܕ ܕܝܢ ܒܬܪ ܡܘܕܝ ܝܠܗ ܗܝ قاعدة الذهبية ܕܡܪܢ ܐܡܪܐ ܝܠܗ ܩܐ ܕܝܢ، ܥܕܬܐ ܒܝܗ ܓܪܓ ܐܙܠܐ، ܝܠܗ ܗܘ ܡܢܕܝ ܕܒܥܝܬ ܥܒܕܝ ܠܘܟ ܐܢܫ̈ܐ ܥܒܘܕ ܩܐ ܕܝܗܝ. ܐܗܐ ܝܠܗ ܗܝ قاعدة الذهبية. ܐܗܐ ܝܠܗ ܢܡܘܣܐ ܕܦܐܫ ܦܠܝܚܐ. ܗܘ ܡܢܕܝ ܕܒܥܝܢ ܐܢܫ̈ܐ ܥܒܕܝ ܠܝ، ܥܒܕܢ ܩܐ ܕܝܗܝ. ܐܘܐ ܝܠܗ ܢܡܘܣܐ، ܐܘܐ ܝܠܗ شريعة. ܒܥܝܢ ܛܒܬܐ ܒܝܗܒܢ ܛܒܬܐ. ܠܐ ܒܥܝܢ ܚܪܒܐ ܠܐ ܝܗܒܢ ܚܪܒܐ. ܐܗܐ ܝܠܗ ܡܫܝܚܝܐ. ܫܒܬܐ ܠܐ ܡܕܘܩܐ ܠܢ ܩܕ ܥܒܕܚ ܡܢܕܝ ܛܒܐ ܘܫܦܝܪܐ. ܘܐܘܦ ܙܐ ܗܝܟܠܐ ܕܝܢ، ܗܝܟܠܐ ܬܡܝܙ ܦܐܫ ܕܟܝܐ ܘܨܦܝܐ ܩܕ ܡܓܕ ܪܘܚܐ ܕܐܠܗܐ ܥܡܪ ܓܘܢ. ܚܬܡܢ ܗܡܙܡܢ ܕܝܝ ܒܕܐܗܐ ܡܢܕܝ ܡܘܚܒ̈ܝ. ܚܬܡܢ ܩܕ ܡܘ ܒܬ ܡܛܚ، ܒܬ ܡܛܚ ܩܘܕܫ ܥܕܬܐ ܝܠܗ ܐܗܐ، ܩܕ ܥܕܬܐ ܒܚܝܐ ܒܗܝܡܢܘܬܐ ܘܦܝܫܐ ܩܘܕܫܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܠܘܟܘܢ، ܡܦܨܚ ܠܘܟܘܢ، ܕܐܗܐ ܩܘܕܫ ܥܕܬܐ ܗܘܐ ܚܕܘܬܐ ܩܐ ܠܒܘܬ̈ܐ ܕܟܠܢ. ܐܡܝܢ.